ܐܕܝܘܡ ܒܫܠܚ ܪܙܐ ܣܡܘܩܐ. ܣܢܝܩܐ ܝܘܚ ܐܪܒܥܐ ܡܢܕܝܢ̈ܐ: ܪܙܐ ܕܢܠܐ، ܒܢܓܢ̈ܐ ܣܡܘܩܐ ܕܢܠܐ، ܙܫܐ ܕܙܝܬܘܢ̈ܐ ܕܐܠܩܘܫ ܝܡܐ ܕܡܬܘ̈ܬܐ، ܘܡܠܚܐ ܕܗܝܡܠܝܐ. ܐܝܢܐ ܡܢܕܝ ܩܕܡܝܐ ܓܪܓ ܕܪܚ ܢܘܪܐ. ܩܕܡܝܐ ܣܘܪܐ ܣܘܪܐ. ܚܪܬܐ ܡܬܚ ܒܘܫ ܓܘܪܐ ܪܫܐ، ܒܘܫ ܓܘܪܐ ܪܫܐ. ܘܕܐܝܐ ܡܪܬܚܚ ܡܝܐ. ܕܐܝܐ ܡܫܪܚ ܢܣܪܐ ܒܢܓܢ̈ܐ ܣܡܘܩܐ. ܐܝܐ ܐܡܪܝ ܠܗ easy kitchen، ܝܥܢܝ ܒܝܬ ܡܒܫܠܢܬܐ ܗܣܢܝܝ، ܡܪܦܝܬ ܠܗ ܩܠܦܐ ܗܪ ܓܘ ܟܝܢܝܘܬܐ. ܐܪܥܐ ܝܠܗ ܐܬܝܐ ܠܐܪܥܐ ܕܕܐܪ. ܕܪܚ ܨܦܝܝ ܘܓܘ. ܕܪܚ ܠܗ ܒܢܓܢܢ. ܡܠܚܐ. ܡܬܚ ܠܗ ܩܐ ܦܚܬܐ. ܚܕܟܡܐ ܚܕ ܡܙܝܕܚ ܠܗ ܢܘܪܐ ܐܝܢܐ ܠܐ ܪܒܐ. ܘܫܒܩܚ ܠܗ ܒܫܠܝ ܒܦܢܕܐ. ܕܐܟܝ ܝܠܗ؟ ܐܗܐ، ܙܝܕ ܕܐܟܝ ܝܠܗ ܦܝܫܐ. ܘܐܘܐ ܪܙܐ ܒܫܠܚ ܠܗ ܕܠܐ ܡܘܪܒܐ ܕܒܢܓܢ̈ܐ، ܝܥܢܝ ܕܠܐ معجون. ܗܪ ܗܕܟܐ ܐܚܟܝ ܒܢܓܢ̈ܐ، ܬܘ ܕܢܠܐ ܕܡܝܐ ܓܘܗ ܨܦܝܝ ܝܠܗ، ܗܕܝܐ ܒܫܠܐ ܝܠܗ. ܚܕܟܡܐ ܚܕ ܢܒܝܠܐ ܩܕ ܡܦܪܬܚܝ ܟܠܗ ܦܐܫ ܕܐܟܝ sauce. ܐܝ ܥܕܢܐ ܕܪܚ ܠܗ ܪܙܐ. ܕܐܝܐ ܒܢܓܢܢ ܗܘܠܗ ܒܫܠܐ، ܐܚܢܝ ܦܠܚ ܪܙܐ. ܟܗܒܐ ܓܒܐ ܕܝܕܐ ܟܐܦܐ ܝܢ ܡܢܕܝ ܙܝܘܐ ܢܦܝܠܐ ܝܢ ܡܠܐ. ܐܚܬܘ ܕܐܘܐ، ܐܢܝ ܚܬܬܘܬܝ. ܝܥܢܝ ܐܘ ܪܙܢ ܪܒܐ ܬܡܝܣ ܝܠܗ. ܐܝܢܐ ܗܪ ܨܦܝܝ ܝܠܗ ܐܢܫܐ ܦܠܐ ܠܗ. ܗܐ، ما شاء الله. ܐܗܐ. ܙܝܬܘ ܕܐܟܝ ܦܝܫܠܗ. ܒܫܠܐ ܘܩܠܝܠܐ. ܚܒܝܛܠܗ ܡܝܐ ܘܩܫܝܘܬܐ ܓܘ ܕܚܕܕܐ. ܕܐܝܐ ܥܕܢܐ ܝܠܗ ܩܕ ܕܪܚ ܪܙܐ. ܕܪܚ ܠܐܟܐ ܩܕ ܡܚܠܚ ܠܗ. ܗܪ ܚܕܟܡܐ ܩܡܐ ܡܝܐ ܦܝܫܐ ܙܠܠܐ، ܝܥܢܝ ܒܣ. ܡܝܐ ܡܘܬܝ ܠܝ ܚܕܐ ܓܗܐ ܚܪܬܐ ܩܕ ܪܬܚܝ، ܚܕܟܡܐ ܩܝܫܐ ܗܘܐ، ܗܪ ܩܘܪܒܐ ܕܢܘܪܐ ܨܦܝܝ ܝܠܗ، ܐܝܢܐ ܨܦܝܝ ܬܗܘܝ ܪܬܚܐ. ܕܪܚ ܠܗ ܪܙܐ. ܕܐܝܐ ܕܪܚ ܡܝܐ. ܗܘܐ ܗܫܝܪ ܐܢܫܐ ܕܠܐ ܕܪܐ ܪܒܐ ܡܝܐ. ܝܥܢܝ ܚܕܟܡܐ ܪܡܝ ܡܪܓ ܪܙܐ، ܒܣ. ܘܚܕ ܚܕ ܠܐ ܕܒܫ ܠܐܪܕܐ، ܠܐ ܒܠܐ ܪܒܐ ܒܪܚܘܫܐ ܐܚܟܝ ܓܘ ܫܘܪܝܐ. ܩܐ ܦܚܬܐ ܪܫܐ. ܘܫܒܩܚ ܠܗ ܒܫܠ. ܙܝܬܘ ܩܕ ܡܝܐ ܟܬܠܐ، ܒܪܚܫܚ ܠܗ ܕܠܐ ܕܒܫ ܠܐܪܕܐ. ܘܢܘܪܐ ܢܝܚܐ ܒܢܝܚܐ. ܡܨܚ ܡܢܩܣܚ ܡܢܗ ܚܕܟܡܐ، ܓܪܫܚ ܠܗ ܕܐܟܝ. ܫܒܩܚ ܠܗ ܐܢܐ ܓܘܡܪ̈ܐ ܡܒܫܠܝ ܠܗ. ܚܕܟܡܐ ܛܘܠܬܢ ܝܢ ܡܝܙ ܕܝܕܢ ܟܢܫܚ ܠܗ. ܩܕ ܡܫܪܚ ܦܠܚܐ ܪܫܐ. ܘܠܐܟܐ ܐܝܬ ܠܝ ܚܕܟܡܐ ܦܘܪ ܒܚܝܢܐ ܕܐܝܐ ܥܒܝܕ ܠܝ ܡܓܘ ܒܘܣܬܢܐ ܕܚܬܝ ܕܘܪܣ ܘܚܕܟܡܐ ܒܨܠܐ ܬܪܐ ܘܡܣܬܟ ܠܐܟܐ. ܢܣܪܝ. ܬܐ ܚܐܪܘܬܐ ܕܡܒܫܘܠܐ ܩܡ ܬܪܥܐ ܝܢ ܘܕܪ، ܒܣܝܡܘܬܐ ܕܝܕܗ ܝܠܗ ܡܪܦܬ ܡܢܕܝ ܕܕܐܪ ܠܟܝܢܝܘܬܐ. ܐܝܓܗ ܕܗܘܐ ܐܢܫܐ ܡܒܫܘܠܐ، ܠܐ ܗܪ ܐܢܫܐ ܡܒܫܠ ܡܟܠܗ ܕܠܒܗ، ܐܝܢܐ ܡܒܫܠ ܒܚܘܒܐ ܘܡܚܙܐ ܚܘܒܐ ܓܘ ܡܒܫܠܬܐ ܘܩܐ ܡܬܒܬܐ ܕܩܡ ܐܢܫ̈ܐ. ܪܒܐ ܐܢܢܩܝܬܐ ܝܠܗ. ܒܘܬ ܗܕܟ ܡܐܟܘܠܬܐ ܕܬܬܝܐ ܪܒܐ ܛܥܡܢܬܐ ܘܒܣܝܡܬܐ. ܦܪܦ، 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 ܦܪܦ ܐܚܪܢܐ. ܟܡܐ ܕܐܟܠܢܘܟ ܐܡܪܢ ܐܚܪܢܐ، ܟܡܐ ܕܒܣܝܡܐ ܦܪܦ ܐܚܪܢܐ. ܘܪܒܐ ܨܦܝܝ ܝܠܗ ܩܐ ܒܪܢܫܐ، ܐܝܢܐ ܨܦܝܝ ܝܠܗ ܐܢܫܐ ܡܦܠܚ ܠܗ ܕܟܢܝܐ ܕܠܐ ܫܠܩܐ. ܕܪܚ ܚܕܟܝ ܬܠܓܐ ܓܘܗ، ܫܒܩܚ ܠܗ ܓܘ ܡܩܝܫܢܬܐ، ܩܕ ܐܬܝ ܚܕܟܝ ܒܘܫ ܡܝܢܬܐ ܘܬܗܘܝܐ ܩܪܝܪܬܐ. ܙܝܬܘ ܕܐܟܝ ܝܠܗ. ܐܢܐ ܡܢ ܛܒܬܝ ܝܠܗ ܕܠܐ ܛܥܡܢ ܡܐܟܘܠܬܐ، ܡܐܝܓܗ ܕܡܫܪܢ ܗܠ ܐܝܓܗ ܕܦܪܩܢ ܘܒܚܙܝܐ ܝܘܢ ܩܕ ܒܥܝܐ ܝܠܗ ܚܕܟܝ ܐܚܪܢܐ، ܡܢ ܒܬܪ ܚܫܬܐ ܒܝܕܥܝܐ ܝܘܢ. ܫܒܩܚ ܠܗ ܐܚܪܢܐ ܒܫܠ ܘܢܝܚ. ܢܘܪܐ ܕܝܕܗ ܨܦܝܝ ܝܠܗ، ܐܢܐ ܚܕܟܝ ܡܩܪܒܚ ܠܗ. ܘܚܕܟܝ ܓܠܠܐ ܠܐܟܐ ܥܒܝܕ ܗܘܐ ܠܝ ܘܕܟܝܪܬܐ ܐܝܬ ܗܘܐ. ܗܘ ܡܢܕܝ ܕܝܠܗ ܐܠܗܐ ܪܙܩܢ ܗܘܝ ܠܗ. ܐܦܢ ܝܠܗ ܚܕܟܝ، ܐܝܢܐ ܝܠܗ ܒܪܝܟܐ ܡܒܘܪܟܐ، ܙܪܝܥܐ ܠܐܢܫ̈ܐ ܛܒ̈ܐ ܡܬܓܒܪܐ. ܡܪܕܢܘܣ ܝܠܗ. ܦܬܚ ܠܗ ܠܐܟܐ ܚܕ ܥܕܢܐ ܩܕ ܢܝܚ ܚܪܬܐ ܬܗܘܐ ܒܣܝܡܐ ܩܐ ܐܟܠܐ. ܡܫܚܢܚ ܠܚܡܐ. ܐܟܦܠܢ ܚܕܟܝ ܠܚܡܐ ܓܒܝܠܐ ܓܘ ܩܛܡܐ ܘܚܕܟܝ ܡܚܐ ܐܠܗ ܕܝܕܗ ܬܢܢܐ، ܩܕ ܗܘܐ ܐܝܟ ܕܐܡܪܝ ܠܗ ܡܬܘܢܬܢܐ، ܝܥܢܝ مدخن. ما شاء الله. ܙܐ ܠܗ ܚܘ ܢܝܚܠܗ. ܪܝܚܐ ܕܝܕܗ ܟܡܐ ܒܣܝܡܐ، ܘܡܙܠܘܩܐ ܝܠܗ، ܘܠܐ ܝܠܗ ܕܒܝܫܐ، ܘܠܐ ܝܠܗ ܠܝܘܬܫܐ، ܝܠܗ ܗܪ ܐܝܟ ܕܦܐܠܗ ܠܒܘܟ. ܐܝܢܐ ܕܪܚ ܚܕܟܝ ܛܥܡܚ ܠܗ. ܗܪ ܗܘܠܗ ܐܬܝܐ، ܐܝܟ ܕܦܢ ܗܘܐ ܠܗ ܐܡܐ ܓܘ ܐܡܐ. ܘܒܝܢ ܩܪܚ ܠܗ ܚܘܪܢܐ ܘܬܡܪܚ ܡܕܒܫ.